ບຄຸນ 1 ລ້ານດວງໃຈເດີພີ່ນ້ອງ. ຂອບຄຸນ 8 ລ້ານດວງໃຈ. ໂອ້ຍ ກິນຢາແລ້ວກໍຢາກນອນ ພໍຄ່ຳມາແລ້ວກໍຢາກນອນພີ່ນ້ອງ. ສະຫວັດດີຄ່ະ ຄອບຄົວໜ້າຮັກ ຂອບຄຸນຄ່ະ. ສະຫວັດດີຄ່ະ. ບໍ່ເປີດມາທຳງານ. ສະຫວັດດີຄ່ະ 14 ລ້ານດວງໃຈ. ເບິ່ງແດ່ ກູເກີນປະເດັນຄືວ່າທຳງານພີ່ນ້ອງ. ຂອບຄຸນ 11 ລ້ານດວງໃຈເດີພີ່ນ້ອງ, ຂອບຄຸນ 11 ລ້ານດວງໃຈເດີ. ເພື່ອປະເດັນຊິໄດ້ມາຂຶ້ນເນາະ ເຮັດອັນນີ້. ຂອບຄຸນ 5 ລ້ານດວງໃຈ ຂອບຄຸນຫຼາຍໆເດີພີ່ນ້ອງ ປະເດັນຍາວໆໄປເດີ. ເອົາ ຢາກກິນນ້ຳແລ້ວ ຄໍແຫ້ງຄໍຫ່ຽວແລ້ວ. 6 ລ້ານດວງໃຈ ຂອບຄຸນຫຼາຍໆເດີ. ມືປະເດັນໃສ່ຢາແສງໝຶກພີ່ນ້ອງ ມັນເປັນແຜ ທາງພີ້ກໍໃສ່ ຂາກໍໃສ່ ແຂນກໍໃສ່ ເພາະວ່າມັນເປັນແຜແລ້ວ ມັນເປັນພູມແພ້ພີ່ນ້ອງ ເປັນແຜແລ້ວເປັນອັນນີ້ ປະເດັນກໍເລີຍທາ. ຍາມນັ້ນປະເດັນກໍໃສ່ຖົງມື ໃສ່ຖົງມືຊັກຜ້າໃຫ້ເຂົາເຈົ້າ ມັນກໍບໍ່ປ່ຽນ. ບາງທີກໍໃສ່ຄຽງ ຍາມຊິຕາກກໍໃສ່ຖົງມືໃສ່ເອົາພີ່ນ້ອງ ເພາະວ່າມັນເປັນແຜ ຄືປະເດັນເປັນແຜ ລຳບາກ ລຳບາກ ລຳບາກ. ຍັງບໍ່ເປັນຊິເມົາ. ເດີນ້ອງ ບາລະມີ ຕິດຕາມນະຄັບ. ຂອບຄຸນຫຼາຍໆເດີ ຄຸນບາລະມີ 900 ຂອບຄຸນຫຼາຍໆເດີພີ່ນ້ອງບາລະມີ ຂອບຄຸນຫຼາຍໆ ມາເປັນກຳລັງແຮງໃຈໃຫ້ປະເດັນ. ໂອ້ຍ ສຽງໃດປັ່ນນ້ຳດັງປືດໆ. ຂອບຄຸນຫຼາຍໆເດີພີ່ນ້ອງ ມາເປັນກຳລັງແຮງໃຈໃຫ້. ໂອ້ຍ ແຮ່ງກິນຢາປະເດັນແຮ່ງຢາກນອນແຮງ ກິນຢາເທົ່າໃດແຮ່ງງ່ວງພີ່ນ້ອງເອີຍ. ໄປບໍ່ລອດກໍນັ່ງຊື່ໆ ປະເດັນງ່ວງ ໃຄແນ່ກໍເປັນຍ່າງເຮັດວຽກ ເພາະວ່າເຮົາກິນຢາແກ້ແພ້ແກ້ຫຍັງແລ້ວເຮັດໃຫ້ເຮົາຢາກນອນເນາະ ເຮົາອອກເປັນດາວເປັນເດືອນບໍ່ວ່າຕິ ເຮົາຢາກນອນນັ້ນຕິ ນອນກໍນອນບໍ່ໄດ້ດອກພີ່ນ້ອງ ເພາະວ່າເຮົາຕ້ອງເຮັດງານໃຫ້ເຈົ້ານາຍ. ປະເດັນກິນນອນຢູ່ບ້ານເຈົ້ານາຍ ຕ້ອງເຮັດງານໃຫ້ເຈົ້ານາຍ ເຮົາຊິນອນບໍ່ໄດ້ຄືຈັ່ງຢູ່ບ້ານເຮົາແລ້ວ ບ້ານເຮົາຢາກນອນກໍນອນຕຶບເລີຍເດ້. ອັນນີ້ນອນກໍບໍ່ໄດ້ເນາະ ເຮັດໃຫ້ເຈົ້າຂອງຕາແຂງເງິນແຍ່ແລ້ວ ຝືນສັງຂານເນາະພີ່ນ້ອງ. ທຳມະດາພະເພິ່ນສອນວ່າການເຖິງການອັນນັ້ນສັງຂານມັນເປັນບາບ ບາບບໍ່ບາບກໍຊ່າງແລ້ວ ເຮົາເປັນລູກນ້ອງເຂົາເນາະພີ່ນ້ອງ. ການທໍລະມານສັງຂານເປັນບາບ. ມາຊົມໃຫ້ກຳລັງໃຈຄ່ະ ມາຊົມໃຫ້ກຳລັງໃຈຄ່ະ. ໂອ້ຍ ກູເກີນບໍ່ທຳງານ ຕອບຄອມເມັນເຂົາໄປນຳຢູ່. ຂອບຄຸນ 1